ମୋଟର ସାଉଣ୍ଡ ଆସୁଛେ କି ନାଇଁ ଦେଖ ତ। ଗରତଲା କି ନାଇଁ ସାଙ୍ଗ ହେ? ଗରତଲା? ପାନି ଭିତରେ ନାଇଁ ମୋଟର ଦିଶ। ଏ, ପାନି। ଏତେ ଛାଡ଼ ତୁଇ, ଛାଡ଼ ତୁଇ ଯା। ଏ, ପାନି ଭିତରେ ନାଇଁ କରି ଠିଆ ଉଠଛନେ। ଏ, ଠିଆ ଉଠବାଟ ନୁଆ ଏବେ, କାସି ତାନ କର। ଏ ଖୁଟା ତାନେ। ଖୁଟା କାଟଲା ରାସ୍ତେ। ହଁ, ହେ ଲଗ ରା, ହେ ଲଗ ରା। ଏ ଖୁଟା ତାନେ ଖେଟେ ଦ। ଏ ଦୁଇଟା କାଦୋ ହେସି। କୋନଟା? ଏ ଦେ ପାନି ଏ ଲଗି, କାଦୋ ହେସି। ରା, ରା, ନାଇଁ ଚାଲ ତ, ପାଇପ୍ ଯୋଡ଼। Let's go. अब तले करता, तले करता। हाँ, ए पानी। ଓକେ, ଯାଏସି ଦି ୱେର୍। ଚଲାଇ ଦେଲିସ୍ ଭାଇ। ହେଲା। ସ୍ପିଡ କରଲା ନା? ହଁ, ବେଟା। ଛାଡ଼ ଦେ। ଓହ୍ଲାଇ ଦେ ରେ ଖୁଟା ତନେ। ଓହ୍ଲା, ଉପରେ ଓହ୍ଲାଇ ଦେ ସେ, ହଁ, ତ ଧରଲାଟା। ଛାଡ଼ ଦ। ଛାଡ଼ଲି। ହଁ, ଭୁଇଁନ ନାଇଁ ଘସରେ କାଇ? ତଲେ ନାଇଁ ଘସର। ତଲେ ନି ଆଏ, ମୋର୍ ଗୋଡ଼ ତଲେ ଆଛେ। ନୁଆଁ, ଡାଙ୍ଗ, ଡାଙ୍ଗ। ଡାଙ୍ଗ, ହିଣ୍ଡିକ୍ ଉପରକେ। ତୁଇ ଏଲ୍ ଦେଖ ନା। ମୁଇଁ ପାଇପ୍ ଯୋଡ଼େଇବି ଗୋଟେ। ତଲେ ଏନ୍ତି କାଦୁ ତାନ ନାଇଁ ଛିଆଁ ମୋଟର। ନାଇଁ ନା, ଉପରକେ। ତୁଇ ଏଲ୍ ର। ଉପରକେ ଆଛେ, ଉପରକେ ଆଛେ। ଦେଖିଲି ନି। ଛାଡ଼, ଆଇଲେ କର ନାଇଁ ଲାଗେ। କିଦି ବାଟଲେ? ଲାଗଲା ନି। ପାନି ଭିତରେ ସକ୍ ମାରଲା। ହଁ, ତୁ ଗୁଜ୍ ନି କର। ଏ, କେଟା ପାନି, କେଟା ଧର ନା। ଇତି ଯୋଡ଼ା ରେ ଏବାର ଧରତେ ନେ। ଏନ୍ତି ନେ ନା କର ନା, ଆଦି ଗୁପସି। ହଁ, ଇଟା ନେ। ଏନ୍ତି ଦୁଇ ଆଣ ଆଣିକି ଏନ୍ତି କର। ଇଦି ବାଟଲେ ଚେଗା। ଇ ବାଟଲେ ଚେଗା। ନାଇଁ ନା। ଓଦିକି ସେ ଇଦି ବାଟଲେ ଚେଗା। ଇଲାଟା ଭିତରକେ ଚେଗା। ଚେଗସି। ଇଦି ଲାଟା, ଇଦି ଟକ ଚେଗା। ନା, ଆଦି ଡର, ଡର। ଲାଟା ଡର। ଏଦେନ୍ ତ ମୋଡ଼ି ହୁଆ, ଏଟା କାଦି ସିଧା କାଜ କରବେ ନା, ଏଇଟା ତ। ସିଧା କର। ଭୋକଆ ଏବାର ଗଦ ଗଦ। ଦେଖ, ଦେଖ, ମୋଡ଼ି ହେଲା, ଏବାର ସିଧା କର, ଏଇ ପାଇପକେ। ଏନେ। ଝିକ୍।